ཨོ། དེ་གི་ད་ཁྱོད་རེབ་གོང་གཅེས་ལོ་ཟེར་ན། ད་ངོ་མ་ཨ་མདོ་གཅེས་ལོ་ཟེར་ན་མི་ཆོག་རྒྱུ་ནི་མ་རེད། ཡང་མདོ་དབུས་ཁམས་གསུམ་ན་མྱིང་ཡོད་ནི་ཟིག་རེད། རང་གི་སྐད་ངག་ར་འདི་མོ་གི་ཡང་གླུ་དབྱངས་འདྲ་དེ་མོ་བླངས་འགྱོ་ནི་ཟིག་རེད། དེ་ཡིན་ན་ང་ཁ་རྩང་ཁི་ཉིན་གི་ཟིག་ཡོང་བ། ངའི་ཕ་ཡུལ་ན་ད་རྨ་ཆུ་སྔོན་ར་ལྷ་སྡེ་ཟིག་ཡིན། དེ་གི་དོ་དགོང་མ་གཏོགས་གཉིས་ཀ་ལྷན་འཛོམས་ཟིག་བྱུང་མ་ཐུབ་ད། དེ་ན་ཁྱོད་རང་ཉིད་ཀྱི་ཡང་འདི་ཤེས་སྒོར་མོ་ར་དེ་མོ་བཙལ་ཡེ་གཙང་འགྱོ་གི་ནོ་འདི་ཡང་དམིགས་ཡུལ་ཙིག་ཁྱེར། དམིགས་ཡུལ་ཁྱེད་ང་མཚམས་སྦྱོར་ཟེར་ན་ཆི་མོ་ཟིག་རེད་ད་གཅེས་ལོ། ད་དམིགས་ཡུལ་ར་མོ་ད་ཅིག་མཚམས་སྦྱོར་རྒྱུ་མེད། ང་ད་ཕ་ཡུལ་ན་ད་རེབ་གོང་སྤུ་དེ་ཡིན། རང་གི་ཡིན་ན་ད་རང་གི་ཨ་མ་གི་ཡོད། ད་རྒྱ་གང་ཟིག་ཡང་ལས་བུད་སོང་བ། རེད་རེད་རེད། རང་གི་ཨ་ཅེ་གི་ཡོད། ད་ཨ་ཅེ་མ་གཉིས་ལ་ད་ལོ་ད་25 འགོར་སོང་། རེད་རེད་རེད། ད་རང་གི་ད་ཕ་ཡུལ་ན་ད་མྱི་ཞིག་ག་ད་ཁུ་མེད། རེད་རེད། ད་ཁག་མེད། ཁོང་ར་མེད། རེད། ཁག་མེད། ད་ངོ་མ་ཅིག་མི་ར་ལས་ཀ་ལས་ནས་ཚོང་རེད། རེད། ད་རང་གི་ཡང་ཟིག་ད་ནད་པ་ཡིན། ཟིག་བྱས་འདུག་རེད་རེད་རེད། ད་རང་གི་ད་འཚོ་བ་རོལ་སྟངས་ཡིན་ལག་གི་ན། ད་རང་གི་སྐད་ངག་ད་རང་གི་རྒྱུ་ཚོ་ད་འདི་ཁའི་སྒོར་མོ་བཙལ་བ་རེད། རེད་རེད། ད་རང་གི་ཐོན་ན་ཡང་རྩ་སོ་ཅིག་ཡག་ཁ་ཟིག་རེད། རེད་རེད་རེད། ད་སྐད་ཡོད་མེད། ཆོག་གི་མེད། ཉན་གོ་ཡོད་གི་མེད། དེ་ནང་ན་ཐ་མ་ང་མ་ཟིག་ད་བོད་གངས་ཅན་གི་ངོ་མ་ད་ད་གེ་ད་རང་གི་ཧོ་མ་གཏོང་ལ་རྒྱ་མ་བྱུང་ད། བོད་གངས་ཅན་གི་བཀའ་དྲིན་ཡིན། རེད་རེད་རེད། ཚང་མ་ངོ་མ་ཐུགས་རྗེ་ཆེ་ཞུ་རྒྱུ་དུམ་བུ་ཡིན། དེ་ནང་ན་ངོ་མ་ད་རང་གི་བ་གི་ད་དོ་དགོང་འདི་ཁའི་ཨ་ཅེ་འདི་གི་ཁ་མ་གཅིག་གི་འདི་ཁའི་ཁྱོད་འདི་གི་ང་ས་ཐ་ས་ཐག་རིང་འདི་གི་ཡ་ད་གོ་ད་མ་ཉན་ཐོག་ནས་བཀའ་དྲིན་ཆེ་ཞུ་དུམ་བུ་རེད། ཨོ། དེ་ནང་ན་རེད་རེད། ད་རང་གི་བ་གི་ད་ང་ད་གྲོང་མ་ཞིག་ན་ང་རང་གི་ད་ཅང་ཡོང་ནི་ཙང་ཙང་མ་རེད། དེ་ལྟ་ན། འོ་ཨ་ཅོ་འདི་གི་ཁ་མ་ཞིག་འདི་གི་ཞིག་འཛོམས་མི་དེ་ངོ་ནང་ནས་ཡང་འདི་གི་འོག་གི་ཁ་བརྡ་འདི་གི་འདི་རང་གི་ལས་ཁང་རེད། རེད་རེད་རེད། ད་ང་ཁྱེད་འོག་གི་གཞུང་མ་ས་འདི་ཡང་ཁྱེད་ང་རྒྱབ་སྐྱོར་ལ་གི་ནས་ཆུ་གང་མང་ལ་གི་ནས་ཁྱེད་ང་འདི་ཁྱོད་སུ་མ་ཞིག་འདི་འཇུག་མ་ཐུགས་རྗེ་ཆེ་ཞུ་རྒྱུ་དུམ་བུ་འདི་ཡིན། རེད་རེད་རེད་རེད། གོ་ཐལ་གོ་ཐལ་གོ་ཐལ། ཨོ་རེད། ད་ང་ཉན་གཏོང་ཟིན་ན་ར་ད། ད་མ་ར་རྨ་ཆུ་ཟིག་གི་ངོ་མ་ད་ཆེད་དུ་ཁྱོད་ལྟ་གི་ཡོང་ནི་ར། རེད་རེད། ད་ངོ་མ་ཁྱོད་ཅིག་ཐུག་ཐུག་ནོ་འདི་ད་དོ་དགོང་གི་ད་ངོ་མ་ད་ངའི་བསོད་ནམས་འདྲ་ཟེར་ན་ཆོག་གི། རེད། ངོ་མ་ང་དགའ་ནི། དེ་ན་ད་ཡིན་གྱི་ན་ཡང་བོད་མི་ས་ཡ་དྲུག་གི་མདོ་དབུས་ཁམས་གསུམ་གི་ཨ་མདོ་གཅེས་ལོ་ཡང་ཡོད་ནོ་གི་རྒྱལ་པོ་སྟོང་པོ་ལས། མེད་ནོ་གི་མེ་ཏོག་ཆུན་པོ་ཟིག་ལས་ནི། ད་སྒོར་མོ་གཅིག་བལྟས་ན། མོ་ལྔ་བལྟས་ན། མོ་གང་བལྟས་ན། མ་གྱུར་སེམས་ཅན་ཐམས་ཅད་གི་ཨ་མདོ་གཅེས་ལོ་ཞལ་འདེབས་ཟིག་བརྒྱབ་ནས་སེམས་མ་འཛིན་རྒྱུ་ང་རང་ཉིད་ཀྱི་རེ་བ་ཡིན། ད་ང་ཡིན་གྱི་ན་ཡང་རྨ་ཆུ་འདྲ་ཟིག་གི་ཁའི་ཡང་ཅིག་ལྟ་གི་ཡོང་ནོ་དེ་མོ་ཟིག། དེ་གི་ད་ང་རང་ཉིད་ཡིན་གྱི་ན་ར་ཡོད་ནི་ཟིག་མེད། མང་ང་ཟིག་མེད་དྲ་ར་ཡང་ད་ངས་ཁྱོད་ད་ཚང་ཅིག་ལྟ་གི་ཡོང་ནི་ཡང་མང་ང་ཟིག་ཞལ་འདེབས་རྒྱག་རྒྱུ་མེད་ཀི་ར། ངས་ཁྱོད་ཡང་ཉུང་ཉུང་ཟིག་ཞལ་འདེབས་ཟིག་ད་ངས་ཁྱོད་ཅིག་རྒྱག་རྒྱུ་ཡོད། བཀའ་དྲིན་ཆེ། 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 འོ་ད་འོ་གི་རེབ་གོང་ཁོག་ཡིན་ན་ཆོག་གི། ད་ཨ་མདོ་ཡིན་ན་ཆོག་གི། ད་ཆི་ཟིག་ཡིན་ན་ར་ད་ངོ་མ་རེབ་གོང་གཅེས་ལོ་གི་ད་ཆ་རེ་གི་ཞལ་འདེབས་རྒྱག་རྒྱུ་འོ་གི་ད་སེམས་ཅན་གི་ངའི་རེ་བ་ཡིན་ཟེར་ནོ་དེ་ཡིན་ཡ། བཀའ་དྲིན་ཆེ། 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 ཁྱེད་རང་ལ་བཀའ་དྲིན་ཆེ།